མདོ་ན་གཡུ་མཚོ་སྔོན་མོ་ཅི་བ་རང་སྐྱིད། ཕུ་ན་གངས་རི་དཀར་པོ་མ། གངས་སི་མཆོད་རྟེན་ཡང་ན་གངས་སི་མཆོད་རྟེན་བོ་བཞེངས་ཡིན་ན་དོའང་ཕུ་བ་མན་པ་ང་ཏི་རི་ཡོག་ག་ཡུལ་ཕྱོགས་ས་བཞེངས་ཡིན་ན་ཅི་ཡ་ཟེར་ན་ཡུལ་ལ་སྔོན་པོ་ཆ་ཅེས་ཡུལ་ལ་ཆུ་ཆ་ཅེས་དེ་བས་བཞག་སྟེ་ང་ཏང་ཕན་ཐོགས་ཧྲན་ཏེ་ཡོད་ཀྱག་ཡང་། ཨི་བའི་དགོས་འདོམ་ཀུ་ལེ་ལ་དྭགས་སྒང་མེ་ན་ཡོང་ཅེས་ནོག། དེའོ་མན་པ་ཧི་མ་ལ་ཡ་རི་ལྗོངས་སྒང་མེ་ན་ཡོང་ཅེས་ནོག། དེའི་ཕི་ལ་ཡུ་དགོས་འདོམ་ཨིན་ནོག། ཡང་ཨི་ཀ་སྒྲུབ་ཨིན་ན་ཨིན་ནོག། ད་ལོ་གོ་མ་རང་ཨའི་སྟུ་པ་པྲོ་ཇེཀ་ཆེན་མོ་ཁོ་རང་འགོ་འཛུགས་སོང་སྟེ་དེ་ནས་ད་ལོ་མ་རྟེན་འབྲེལ་མཉམ་པོ་སྒྲུབ་ཅེས་ནོག། ཐུགས་རྗེ་ཆེ། ད་ལོ་ཨི་ཀ་གངས་སི་མཆོད་རྟེན་བཞེངས་མཁན་གངས་བཅུག་གཙོས་པའི་ང་ཞ་སློབ་ཕྲུག་ལྔ་ཞིག་ཡོད། བསྟན་འཛིན་ནོར་བུ་ཤ་ར། བློ་བཟང་དགྲ་འདུལ། དབང་ཕྱུག་ནོར་བུ། ས་ཇཱད་ཧུ་སེན། རྣམ་རྒྱལ་བཀྲ་ཤིས། ཡང་ང་རང་། དེ་ནས་དེའོ་མན་པ་ཡང་རྒྱ་གར་ནས་ཡང་ཕྱི་རྒྱལ་ནས་ཝོ་ལན་ཊི་ཡར་རང་ཐད་པ་ཝོ་ལན་ཊི་ཡར་མང་པོ་རིག་གི་ཡོན་ཆེན་ཡང་འདུག་པ། དེ་ནས་དག་ས་ཨི་ཏུས་པའི་ཁ་ང་ཞ་ཅེན་ནའི་ནས་རྒྱ་གར་པ་ཝོ་ལན་ཊི་ཡར་གཉིས་ཡོད། སུ་རི་ཡ་ཡང་གཉིས་པ་ཨ་ནི་རུད་ཟེར་ནས་ཁོང་གཉིས་བཞུགས་སོད། ཞག་དུང་ང་ཡ་སྔ་ཏོག་ག་རི་ལྔ་ནང་ཕེད་ཅིག་ཁ་ཨི་ནས་གཟིགས་མོ་ལ་སོང་སྟེ་ཨའི་སུ་ཀི་སེ་ཞག་དུང་གཅིག་པུ་སེ་དེ་ནས། ཨི་ཀ་ལོག་སྟེ་ཡོངས་ཏེ་ཨི་ཀ་ནས་ལས་འགོ་འཛུགས་ཅོ་ཅེས་ཡུར་གུ་ཨ་ཆ་ཅེས་ཆུ་ཁྲིག་འདུག་ག་ལྟ་ཅེས་དེ་ནས་གངས་པའིབ་གུན་ལ་གངས་མ་ཆགས་ཏོ་ལྟ་ཅེས་དེ་ནས་ཚེར་མང་ཁྱོང་ཅེས་ལེ། དེ་ནས་ཨི་ཚང་མ་གངས་སྟན་པོ་ལུས་ཤིག་ཅེས་དེ་ནས་ནང་ང་སྟན་པོ་ལུས་ཤིག་ཅེས་དེ་ནས་རང་ན་རང་ང་ལོབ་ཅུག་ཅེས་ལེ། ག་ལེ་འོ་ནི་ག་ནས་ཀི་ཆུ་ག་ཟུག་ཡོང་ང་ནོག་ཆུ་ཚད་གྲངས་ཙམ་ཞིག་ཆ་ན་གངས་ཆགས་ཤེས་ནོག་དེ་ནས། ལོ་རྒྱུས་ཅི་ཅི་འདུག་ཟེར་ན་ཨི་ཀ་ང་མ་བདེ་མོ་ཚོར་ར་ལ་ཅི་ཟེར་ན་ཊེམ་པ་རེ་ཅར་རི་སྐོར་ལ་ང་པད་རྒྱུས་མེད་པིན་དེ་ཚང་མ་ལོབས། ཡང་དེ་མིན་པ་ཡང་པའིབ་ཀ་ཟུག་ཀ་ཟུག་སོ་སོ་ཡོང་ཅན་དེ་ཚང་མ་ཧ་གོ་ཀ་ཟུག་ཀ་ཟུག་ཤོང་ཅན་ཙོགས་ཟེར་ཏེ་དེ་སེ་དག་ས་ང་ཞིག་ཁེ་ཏེ་ན་ཡང་པྲོ་ཇེཀ་ཅང་ཨ་ཟུག་སི་ཊར་ཅོས་སོད་ཡུ་གོ་འོ་དེ་པྲོ་ཇེཀ་པོ་དེ་ཀ་ན་ཅོས་ཏེ་ཅི་ཟེར་མ་ན་གཙང་པོ་ཀ་ཏོ་ཆུ་མང་པོ་ཀ་ཕྱང་ཏོག་པ་ཆུ་མང་པོ་ལུས་ན་ཨ་ཟུག་ཆ་ཆ་འདུག་ཧ་ལ། ཕྱང་ག་ག་ཇ་ག་ཨ་ཟུག་ཆུ་མི་ལེབ་པ་ན་འོ་དེ་ཚང་མ་ཆུ་མ་ལབ་པ་ཡར་ལ་དེ་གངས་ཚང་མ་ཞུས་ཏེ་ལེབ་ཅེས་ཤིག་ཙོགས་ཤིག་ཚོར་ར་རག་དེ་ཀ་ན་ང་ཞ། པའིབ་འགག་སེ་མ་ནག་སྲན་ཏེ་ཐོང་བ་རག་པའིབ་འགག་ཕིན་ཆ་སི་ཀོ་ཤིས་ཅོས་མ་ན་མ་ཁག་པོ་སོང་ལེ། དེ་ནས་ང་ཅག་ཞག་ 10 15 སྔན་ཅིག་ག་ཚྭ་དང་ཆུ་ཚན་ཏེ་བཏང་སེ་བན་ཆུ་ཚུ་བོར་སོང་ལེ། དེ་ནས་མདང་མཚན་ཁ་སང་ཞག་མཚན་ལ་ཁོ་རང་ཚྭ་བཞག་སེ་ཡ་ཆུ་བཞག་སེ་ཁོ་རང་ལྟོ་དང་བ་སྐམ་པོ་བཟོ་སེ་ན་ཨི་ཀལ་ཝར་ཨི་པོལ་རོབ་ཚག་པ་ཁོ་རང་ཀི་ལི་ཡར་སོང་སོང་ལེ། དེ་ནས་དེ་ན་ཨི་ཀ་ན་ལི་ཀ་དེ་ནས་མི་ཊར་ 10 ཙོགས་ཤིག་ཀི་ལི་ཡར་མ་ཆ་ཡོད་སོང་ལེ། དེ་མདང་ན་པ་ལ་ང་ཅག་སི་མི་ཊར་ 10 ཀི་ལི་ཡར་ཆུ་ཆ་སི་མ་བརྩོན་འགྲུས་ཅོ་ཡིན་ཡོད་པིན། དེ་ནས་དེ་རིང་སི་ཊིམ་བཏང་ཆ་ཤོས་སི་ཊིམ་ཨིས་ལས་མ་རྒྱལ་ལེགས་མ་ཅོས་ལེ། དེ་དེ་ན་ང་ཅག་སི་བོའི་ལར་ཁྱོངས་སེ་བོའི་ལར་ན་ཆུ་ཚན་ཏེ་ཅོས་སེ་ནང་ལ་པའིབ་ཕྲ་མོ་བཏང་སེ་ཨི་ཀ་ན་པའིབ་ཕྲ་མོ་བཏང་སེ་ཆུ་ཚན་ཏེ་བཏང་ཆ་ཤོས་སེ་ལེ། དེ་ནས་གན་ཊ་ 4 ཙོགས་ཤིག་ང་ཅག་ཆུ་ཚན་ཏེ་བཏང་། དེ་ནས་དག་ས་མི་ནིཊ་ 2 གི་སྔན་ལ་ཨི་ཀ་ན་ང་ཅག་ཀི་ལི་ཡར་སོང་སེ་པུ་ར་མི་ཊར་ 10 ཙོགས་ཤིག་ཀི་ལི་ཡར་སོང་སེ་ད་པུ་ར་ཀི་ལི་ཡར་སོང་སེ་ཡོད་ལེ། ད་ང་ཅག་རེ་བ་ཅན་དེ་རིང་མཚན་ལ་ཕི་ཏོག་ཚག་པ་ནེ་ཀ་ཨའི་སི་ཏུ་པའི་སའིཌ་ཀ་ཆུ་ལེབ་སེ་གངས་རི་ཆུ་ཆ་སེ་ཡང་འགོ་འཛུགས་ཆུ་ཆ་སེ་རེ་བ་ཡིན་ལེ། ཨི་བོ་ཁྱེར་ཏེ་ན་དེ་ནས་ཧའི་པེ་ཤར་ཟེར་ནས་དེ་ནས་ང་ཡ་ཨའི་སི་ཏུ་པ་ཊིམ་གུན་ནི་མིང་བོར་ཏེ་ཡོད་ལེ། དེ་ནས་ག་ལེ་མོལ་ཁན་ནང་བཞིན་དེ་ནས་ང་ཡ་ནི་ཁ་ཅོས་ཏེ་ཡིན། ཏེ་ནེ་འི་བོ་ཁྱེར་ཏེ་ན་བདེན་པའི་ན་སྒམ་ཡུལ་མ་མང་པོ་ཞིག་ན་དག་འདི་ནེ་ཏེ་ནེ་ཆུའི་དཀའ་ངལ་བར་དོ་ཐོན་ནང་ཨིན་ནོག། ཏེ་ནེ་འི་བོ་དག་ས་ཏེ་ནེ་ང་ཡ་ནེ་བརྟག་དཔྱད་དེ་ཚུལ་ལ་ཏེ་ནེ་དངུལ་གྲོག་གི་ས་ཆའི་ཁ་འི་བོ་ཏེ་ནེ་ཅོ་ནང་ཨིན། ཏེ་ནེ་གངས་སི་ཁ་ཏེ་ནེ་ཐོག་ཆུ་ཙོགས་རྒྱུག་ཨིན་ནང་ཏེ་ནེ་གཞན་ཚང་མ་གྲམ་སེ་ནང་ཏེ་ནེ་གངས་མ་རྒྱལ་ལ་ཆ་རུག། ཏེ་ནེ་ཡོང་ཅེས་ཆ་ནེ། འཇིག་རྟེན་ལ་མི་ཚང་མས་ལས་ཤིག་ཅོ་ཙ་ནེ་དེའི་སྐོར་ལ་གོ་མ་གྲོས་བསྡུར་ཅིག་ཅོ་ནོག། མི་ཊིང་ཅིག་ཅོ་ནོག་ལེ། དེ་ན་ཙོགས་ས་ང་ཏིའི་ཀ་བེས་ཀེམ་ཙོགས་པོ་ང་ཏང་ཨི་ནང་ཁུ་ག་ཚང་མ་འདུག་སྟེ་ཕི་ཏོག་ག་མི་ཊིང་ཙོགས་ཅོ་ནོག་ལེ། ང་ནང་ཁུ་ང་ཏང་ཐོ་རེ་ཅི་ཅོ་ཨིན་ཙམ་ཞིག་དཀའ་ངལ་བར་དོ་འདུག་དེའོ་ག་ཟུག་སྐྱོབ་ཨིན། ང་ཏང་ག་པའི་བེ་ཀ་ལས་ཅོ་ཨིན་དེ་ཚང་མ་ང་ཏང་སྤེ་ར་བཏང་ནོག་ལེ། དེ་ནེ་མི་ཚང་མ་རྒོ་ཅེས་ང་ཏང་ཕེད་པོ་ཕུ་བ་ཆེན་ཕེད་དེ་གཞུང་ང་ལས་ཅོ་ཨིན་ཕེད་པོ་ཨིན་ནེ་ཀ་ལས་ཅོ་ཨིན་ཕེད་ནང་ང་ལས་ཅོ་ཨིན། འོ་ཟི་ཕྲུ་གུ་ཚང་མ་ང་ཏང་རྒོས་ཏེ་ང་ཏང་ལས་ཅོ་ཅེས་དེ། Everybody's done it sometime in their lives. We all slip, and we don't mean to. That don't mean you can't make it right. It's the path you take, the steps you make that make you who you are. It's the life you live, the gifts you give, the love that's in your heart. Just try to do the best you can to be a better man. You don't have to walk on water. It's how you walk on land. ये हाथ नहीं, फौलाद है, फौलाद।